ວັດດີຄັບ ມື້ນີ້ຜົມມາທີ່ວັດພົມສຸລິນນະຄັບ ຕຳບົນໃນເມືອງ ອຳເພີເມືອງ ຈັງຫວັດສຸລິນ ຖືວ່າເປັນວັດເກົ່າແກ່ອີກແຫ່ງໜຶ່ງລະນະຄັບ ຂອງຈັງຫວັດສຸລິນ. ວັດແຫ່ງນີ້ເພິ່ນຈະມີການທອດກະຖິນປະຈຳປີ 2568 ເພື່ອສົມທົບທຶນສ້າງສາລາການປະຮຽນ ກອງບຸນນະຄັບ. ເພິ່ນຈະມີການທອດຖວາຍງານວັນທີ 1 ທີ 2 ພຶສຈິກາ ກໍຄິດວ່າໜ້າຊິທອດວັນທີ 2 ພຶສຈິການະ. ເປັນພາບໜ້າວັດນະຄັບ ທາງປະຕູເຂົ້າ ມີຕົ້ນໂພທີ່ຢູ່ໜ້າວັດ. ດຽວຄລິບນີ້ກໍຊິພາເບິ່ງເຂົ້າໜ້າປະຕູຊື່ ຊິບໍ່ທັນເຂົ້າໄປທາງໃນນະຄັບ. ງາມນະຄັບ ວັດ ເບິ່ງ ພີ່ນ້ອງເບິ່ງເຂົ້າໄປທາງໃນ ງາມແຮງ. ໜ້າວັດຊິເປັນຄູນ້ຳຄູເມືອງຂອງຈັງຫວັດສຸລິນ. ສ່ວນລາຍລະອຽດອີ່ຫຍັງຕ່າງໆ ດຽວຜົມຄົງຊິເຮັດຄລິບຕໍ່ໄປ ເພາະວ່າອັນນີ້ເປັນພຽງການເຂົ້າມາເບິ່ງຄັ້ງແລກໃນຊີວິດຂອງຜົມຄືກັນ. ວັດພົມສຸລິນ ເພິ່ນກຳລັງມີການສ້າງສາລາໃນພຸ້ນ. ໂອ້ ງາມແຮງພີ່ນ້ອງ ເປັນວັດໜ້າມາທ່ອງທ່ຽວອີກແຫ່ງໜຶ່ງລະຂອງຈັງຫວັດສຸລິນ. ນີ້ປະຕູວັດຈັ່ງໃດຈັ່ງງາມແທ້ ງາມແຮງ. ປະຕູວັດເພິ່ນມີການຕິດຜ້າ ຕິດຫຍັງ ຕິດຜ້າຂະມ້າ ຕິດທຸງ ຕິດຫຍັງ ເພິ່ນຊິມີການຕຽມການຕ້ອນຮັບກະຖິນນີ້ລະ. ເບິ່ງປະຕູວັດພົມພີ່ນ້ອງ ງາມຄັກ. ນີ້ຄືປະຕູວັດ. ໂອ້ ສຸດຍອດເລີຍຄັບ. ນີ້ຄືສາລາທີ່ເພິ່ນສ້າງບໍ່ທັນແລ້ວເນາະ ວາດພາບນີ້. ພີ່ນ້ອງທີ່ຢູ່ໃກ້ຢູ່ໄກມາຮ່ວມທອດກະຖິນ ເພື່ອສ້າງສາລານຳເພິ່ນໄດ້. ວັນທີ 1 ທີ 2 ພຶສຈິກາຍົນ 68 ນີ້ລະ. ເຊີນພີ່ເຊີນນ້ອງມາຮ່ວມທຳບຸນນຳກັນຢູ່ທີ່ວັດພົມສຸລິນ. ງາມແຮງພີ່ນ້ອງເອີຍ ວັດ. ອັນນີ້ຄືປ້າຍວັດເນາະ. ພຸ້ນ ທາງໃນພຸ້ນ ຜົມຊິຍັງບໍ່ທັນເຂົ້າໄປລົງລາຍລະອຽດ. ເບິ່ງໂບດ ໂບດກໍສວຍງາມ ກໍຖືວ່າໜ້າຊິເປັນໂບດເກົ່າແກ່ອີກແຫ່ງໜຶ່ງ ແລ້ວກໍອາດຈະມີພະພຸດທະຮູບ. ມີສະຖານທີ່ທ່ອງທ່ຽວຫຼາຍໝ່ອງຫຼາຍບ່ອນນະຄັບ. ດຽວຜົມຊິພາມາຄລິບໜ້າກໍແລ້ວກັນ. ຄລິບໜ້າ ດຽວຊິພາມາເບິ່ງມາທ່ຽວວັດພົມ. ໂອ້ ງາມໆໆໆ ພີ່ນ້ອງ. ສາລາສາມຊັ້ນຂະໜາດໃຫຍ່ທີ່ເພິ່ນກຳລັງສ້າງ. ນີ້ ດຽວຜົມຊິພາມາກາບມາໄຫວ້ສິ່ງສັກສິດໃນສະຖານທີ່ວັດແຫ່ງນີ້ ໃນບໍ່ດົນດອກນະຄັບ. ດຽວຊິມາໃຫ້ເບິ່ງລວມໆໄປກ່ອນ. ສະຖານທີ່ງາມອີ່ຫຼີຄັບ ທາງໃນ. ໂອ້ ກໍຖືວ່າເປັນຄັ້ງແລກລະທີ່ຜົມໄດ້ມີໂອກາດເຂົ້າມາ ກໍຖືວ່າເປັນບຸນວາສະໜາຂອງຜົມທີ່ໄດ້ມາວັດແຫ່ງນີ້. ຕອນນີ້ຊ່າງເພິ່ນກຳລັງສ້າງສາລາ ສ້າງຫຍັງເຕັມ ສາລາຫຼັງນີ້. ເບິ່ງເປັນພາບລວມໆເດີພີ່ນ້ອງເດີ. ດຽວຈັ່ງຄ່ອຍພໍ້ກັນໃນຄລິບຕໍ່ໄປ. ຄລິບນີ້ກໍຕ້ອງຂໍຂອບຄຸນທຸກທ່ານທີ່ເຂົ້າມາຕິດຕາມ ເພື່ອເປັນການຊ່ວຍເຫຼືອຜົມຢ່າງໜຶ່ງ ກໍຄືການກົດຖືກໃຈໃຫ້ແດ່ ເພື່ອຊິມີແຮງເຮັດຄລິບຕໍ່ໆໄປນະຄັບ. ສວຍງາມອີ່ຫຼີນະຄັບ. ຂອບຄຸນຄັບ. ສະຫວັດດີຄັບ.